ກ່ກະອັນນ່າເຂົາ ຍັງບໍ່ທັນກັບພີ່ນ້ອງ. ສະບາຍດີເດີພີ່ນ້ອງ. ໄກ່ ໃຜມີໄກ່ຂາຍກະ ຍັງບໍ່ທັນກັບ ຍັງມານອນຄຸຍກັນກັບນ້ອງມອດຢູ່ພີ່ນ້ອງເອີຍ. ໂອ້ຍ ຍັງຫາທາງອອກກັນຢູ່ດຽວນີ້. ໂອ້ຍ ຍັງວ່າແຫຼະ ຫາທາງອອກ. ໂອ້ຍ ຍັງຄຸຍກັນຢູ່ຕອນນີ້ ຈັກຊິເອົາແນວໃດ ເລີຍຍັງເມືອບໍ່ໄດ້ ຍັງຄຸຍກັນຢູ່ ຫາແນວມາປ່ຽວປາກອີກແລ້ວ. ໃຊ້ໝາກຂາມນະ. ໝາກຂາມບໍ່ ໝາກຂາມ. ເອີ ເດີ ເດີ ເຜົາມາໜ້ອຍ ຖ້າເດີ ເຜົາເດີ ມີໜ້ອຍເດີ. ເອົາ ສະບາຍດີພີ່ນ້ອງ ມາເດີ ກິນສົ້ມນຳກັນເດີນີ້ ແຈ່ວຫວານມາອີກແລ້ວ. ຍັງຄຸຍກັນພີ່ນ້ອງເອີຍ ຈະເອົາແນວໃດດີນະ ຖືກຢຽບຫາງ. ນ້ອງມອດກໍຍັງມານັ່ງຢູ່ນີ້ລະ ຍັງຈັກຊິເອົາແນວໃດກັບຊີວິດຕອນນີ້. ອູ້ ພະວົງໜ້າ ພະວົງຫຼັງ ລາວຊິຕັດສິນໃຈພັດຂາດໂລດ ພັດຢ້ານບໍ່ຂາດອີກ ມັນກໍເລີຍແບບກືນບໍ່ເຂົ້າ ຄາຍບໍ່ອອກ ມັນແບບ ກໍເລີຍຍັງໃຫ້ເພິ່ນຄິດຊະກ່ອນ ຄິດເອົາ ເພິ່ນຊິຕັດສິນໃຈແນວໃດລະ ຄຸຍກັນເບິ່ງ. ຄັນວ່າຊິຂາດ ພັດເປັນໜີ້ກ້ອນໃຫຍ່ ມັນກໍກ້ອນໃຫຍ່ຄືວ່າແຫຼະເນາະ ຫຼັກແສນເນາະ ເງິນຫຼັກແສນ. ເຮົາຕັດໄປເນາະ ເຮົາແບບເລີ່ມໃໝ່ ມັນກໍໂອເຄແຫຼະ. ແມ່ນ ຄັນເຮົາແບບວ່າເຮົາບໍ່ເປັນໜີ້ ເຮົາມີເງິນຢູ່ແລ້ວ ແລ້ວເຮົາຕັດໄປ ມັນກໍແລ້ວໄປແໝ ເຮົາກໍໄດ້ເລີ່ມໃໝ່ໂລດ. ເລີ່ມໃໝ່ໄດ້ ແຕ່ວ່ານີ້ເຮົາໄດ້ໄປພັດ ມັນພັດໄດ້ຫາເງິນໃຊ້ໜີ້ ຢ່າງບໍ່ນັ້ນກໍ 2 ປີພີ່ນ້ອງເອີຍ 2 ປີທີ່ຫາເງິນໃຊ້ໜີ້ ເຊິ່ງເງິນເຮົາບໍ່ໄດ້ໃຊ້ເລີຍ ໃຊ້ແຕ່ໜີ້ຢ່າງດຽວນະ. ມັນກໍໜັກສົມຄວນຢູ່ ໜັກຫຼາຍອະ. ເປັນໜີ້ພໍ່ແມ່ກໍຄິດນຳຫັ້ນແຫຼະ ກໍລອງ ເພິ່ນກໍຖາມເວົ້າກັບແຟນເພິ່ນຢູ່ ເຂົາກໍຢາກໄປນຳຢູ່ວ່າຊັ້ນ ກໍເລີຍແນະນຳວ່າໃຫ້ໄປນຳກັນລອງເບິ່ງ ລອງໃຊ້ຊີວິດຄູ່ຈັກຕັ້ງເນາະ. ແມ່ນ ລອງໃຊ້ຊີວິດຄູ່ແບບບໍ່ມີໃຜມາ ມາເວົ້າມາວ່າ ບໍ່ໃຫ້ໃຜມາບໍລິຫານຊີວິດ ໃຊ້ກັນໄປ ມາ ມາ ລອງກັນໄປເບິ່ງ ເພາະວ່າບໍ່ໄດ້ເຄີຍໄປອັນສູ້ຊີວິດນຳກັນຈັກເທື່ອ. ໄປສູ້ນຳກັນຢູ່ ແຕ່ວ່າໄປຂາຍໝາກໂມ ກໍຖືກກັນດີຢູ່. ແລ້ວເຮົາໄປຂາຍໝາກໂມກະຍັງວ່າອັນນັ້ນເນາະ ຂາຍໝາກໂມກໍຖືກກັນຢູ່ ໄປເຮັດໝາກໂມສອງຄົນກໍຄືຖືກກັນຢູ່. ອັນນ່າກໍມາ ພໍຢູ່ຮ່ວມກັນເປັນຫຼາຍໆ ຫັ້ນນະ ມັນແບບ ອຶດອັດ ຫຼາຍແລ້ວກໍອຶດອັດເນາະ ເພາະວ່າຄົນນິໄສແບບບໍ່ຢາກຫຍຸ້ງກັບໃຜແຫຼະ ຢາກເປັນໂຕຄົນດຽວ ຢາກເປັນສ່ວນໂຕ. ແມ່ນ ເບິ່ງຄືເຮົາໂລດນະ ເຮົາບໍ່ມັກຮ່ວມກັບໃຜ ເຮົານະ ຢູ່ແບບໃຊ້ຊີວິດງຽບໆ ໄປນັ້ນແຫຼະ. ມາແບບເຮົາມາຕັ້ງຫຼັກນັ້ນຕັ້ງນີ້ ເຮົາວ່ານັ້ນວ່ານີ້ມັນກໍຍາກເດ້ ຍາກ ຍາກ ແຕ່ກໍຢ່າຖືຄົນເກີນໄປ ແບບວ່າຄົນເວົ້າໃສ່ເຮົາຫຼາຍ ກໍເວົ້າກໍຊ່າງເຂົາ ວ່າສຸດທ້າຍກໍເຮົາເປັນຜູ້ບໍລິຫານຊີວິດເຮົາເອງ ເຮົາເປັນຄົນຮູ້ຈັກເອງ ອັນໃດດີ ອັນໃດຊົ່ວ ອັນໃດຄວນເຮັດບໍ່ເຮັດ ສຸດທ້າຍ ປ້າລຸງເອີຍ ຍັງວ່າລຳບາກ ລຳບາກໜັກ ລຳບາກເຕີບຢູ່ຕອນນີ້ ກໍໃຫ້ ກະສຸດທ້າຍແລ້ວກະຂຶ້ນກັບນ້ອງມອດເອງວ່າເພິ່ນຊິຕັດສິນໃຈແນວໃດ ເພາະວ່າພໍ່ກັບແມ່ກະຕາມທີ່ລູກຈະຕັດສິນໃຈນະເນາະ ມັນກະກືນບໍ່ເຂົ້າຄາຍບໍ່ອອກເດ້ ມັນກະ ຖ້າມີຄວາມທຸກພໍ່ກໍຕັດບັນຫາໃຫ້ ຖ້າມີຄວາມສຸກພໍ່ກໍຕັດບັນຫາໃຫ້ ຕາມເນາະ ເພາະວ່າພໍ່ກັບແມ່ກໍພ້ອມຈະຊ່ອຍ ຫຼືວ່າສະໜັບສະໜູນຕະຫຼອດ ທຸກຢ່າງ ທຸກຢ່າງ ເຫັນ ຢູ່ດີກິນດີມີຄວາມສຸກ ລູກຖືກໃຈ ພໍ່ແມ່ກໍຖືກໃຈ ຄືວ່າຫັ້ນແຫຼະ ມັນກໍແນວມັນຢູ່ນັ້ນຢູ່ແລ້ວ. ມັນຄົນອື່ນຍັງວ່າເຂົາຍາກເນາະ ຫຳ ອັນນີ້ພໍ່ແມ່ລ້ຽງຈັ່ງໃດເນາະ. ໂອ້ ຢູ່ກັນລຳບາກ ແຕ່ລະມື້ຕ້ອງກິນໝາກຂາມ ກິນໝາກຂາມ. ແຊບບໍ່ມີນ້ອຍ? ມັນກໍໄດ້ກິນ. ຫວານມັນຊອຍມັນເໝືອນກັນ. ກໍແຊບຢູ່ນະ. ເພາະວ່າຢູ່ທາງນັ້ນບໍ່ຄ່ອຍມີກິນເດ້ ເຮົາຢູ່ທາງກຸງເທບແນວນີ້ນະ ບໍ່ມີແລ້ວ. ແມ່ນ ຕົວນີ້ກໍຍັງຫາຍາກ ແພງເດ້ ຄັນມີກໍແພງເດ້. ສາມຜັກບໍ່ແມ່ນ 20 ບາດບໍ່ ສາມໜ່ວຍນະ. ແມ່ນ ໜ່ວຍໃຫຍ່ເດ້ເນາະ. ເອີ ສາມໜ່ວຍ 20 ບາດ. ສຸດທ້າຍມັນບໍ່ຢາກສຸດ ມັນຢາກຊິຫ່ຽວ. ກ່ອນກໍໄດ້. ນີ້ປາໄປຢູ່. ເວົ້າເລື່ອງເສຍໃຫ້ເຂົາກະ ມັນກະ ຄັນວ່າສ່ຳສີ່ຫ້າໝື່ນນີ້ ເອີ ເຮົາກະຍັງພໍບືນໄດ້ເນາະ. ແມ່ນ. ສ່ຳສີ່ຫ້າໝື່ນນີ້ກະ ເອີ ຍັງວ່າ ເອີ ບືນໄດ້ຢູ່ ແຕ່ນີ້ມັນກະ ມັນຫຼັກແສນ ແສນປາຍພຸ້ນແຫຼະ. ແສນປາຍ ແສນປາຍ. ມີແຕ່ຄ່າດອງ. ເຮົາກໍເລີຍວ່າແນະນຳວ່າ ຄັນເມຍຊິໄປນຳກໍໃຫ້ໄປນຳກັນລອງເບິ່ງ. ຄັນວ່າຢູ່ບ້ານບໍ່ໄດ້ ເຮົາກໍໄປໃຊ້ຊີວິດຢູ່ເມືອງກຸງພຸ້ນ ເປັນແນວໃດ? ແມ່ນ ໄປໃຊ້ຊີວິດສາກ່ອນທຸກອັນ. ເອີ ມີເງິນກໍຢາກຫຍັງກໍຫາກິນ ຫາຟັງກິນ. ຢາກຫຍັງ ຢາກໄປໃສກໍພາກັນໄປ ໄປທ່ຽວໄປຫຼິ້ນໄປເບິ່ງນຳນັ້ນເດ້ ເພາະວ່າຍັງບໍ່ທັນມີພາລະ ຍັງບໍ່ທັນອັນນັ້ນ. ເລື່ອງມາກກັບຄືມາລອຍ ມັນກໍຄົນບໍ່ ຄືຄົນມີຄົວມັນມີແລ້ວ ມັນກໍຍັງຄິດຮອດຢູ່ເດ້. ມັນບໍ່ໄດ້ອາໄລເດ້. ກໍຍັງຄິດຮອດຢູ່ ຄິດຮອດແຫຼະ ຄິດແຫຼະ ຄິດນຳຢູ່ແລ້ວນະ. ຢາກເກີດຊີວິດຈັ່ງໃດດີເດ້ກັບຊີວິດມັນ. ມັນເຄີຍມີຄູ່ ບັດແລ້ວກໍ ມັນກໍໂຕກັບເມຍໂຕ ມັນກໍຄິດຄືກັນຫັ້ນແຫຼະ ວ່າສຸດທ້າຍນະ. ມັນຊິເອົາແນວໃດ? ເຂົາເປັນຫ່ວງໂຕນັ້ນແຫຼະ. ເຂົາກໍເປັນຫ່ວງ ເຂົາກໍ ເຮົາເປັນຫ່ວງ. ຄືທີ່ຜ່ານມາເຂົາກໍຄອຍເປັນຫ່ວງ ພໍ່ກໍບໍ່ໄດ້ສອບເຂົາເດ້ ພໍ່ເວົ້ານະ. ນີ້ເຂົາເປັນຫ່ວງ ພໍ່ກໍຍັງການກິນຍາກ ຈຸຄວາມດີມາງຸມນີ້ ເຖິງຂັ້ນມີນ້ຳຕາ ເຂົາກໍ ຄັນບໍ່ອີ່ຫຼີ ມັນບໍ່ໄດ້ມີນ້ຳຕາເດ້ຄົນນະ. ບໍ່ຕາມ ຄັນຄົນເຂົາບໍ່ຫ່ວງບໍ່ຫຍັງ ໂອ້ຍ ເຂົາບໍ່ເວົ້າເລີຍໄດ໋. ບໍ່ເວົ້າເລີຍ ໄປທາງໃດກໍໄປໂລດ ເອົາເງິນມາໃຫ້ແລ້ວໄປ ບໍ່ມີເຍື່ອໃຍ. ແຕ່ນີ້ເຂົາກໍຍັງເຫັນຄວາມດີຢູ່. ບໍ່ດີແນວໃດ ເຮັດໄຮ່ເຮັດນາ ກ່ຽວເຂົ້າ ຕີແຕ່ບໍ່ໃຊ້ປຸບປັບ. ເຮົາບໍ່ເຄີຍຂັດຈັກເທື່ອ. ບໍ່ໄດ້ເຄີຍຂັດ. ການໃຊ້ບ້ານໆກໍບໍ່ເຄີຍຂັດ. ໃຊ້ຊີວິດກໍບໍ່ເຄີຍວ່າຊິຈົ່ມວ່າເມື່ອຍ ພໍປີປຶງໜ້າ ຢູ່ໄປເລື້ອຍ. ກໍຖືວ່າກໍຍັງ ເຂົາກໍຍັງເຫັນຄວາມດີຂອງເຮົາຢູ່. ນີ້ມາເຮົາກໍຍັງນ້ອຍ. ສ່ວນຄົນທີ່ບໍ່ເຫັນກໍ ໂອ້ຍ ແລ້ວແຕ່ນະ ເຮົາບໍ່ກ່ຽວກັນດອກ. ແມ່ນ ຄົນທີ່ເຂົາບໍ່ເຫັນຄວາມດີຂອງເຮົາ ແລ້ວແຕ່ເຂົາ. ແລ້ວແຕ່ເຂົາ. ກໍວ່າຊິເບິ່ງຄັກກັນແລ້ວ. ໂອ້ ຍັງມັນຜ່ານມາຫຼາຍເລີຍ. ເພື່ອຊິວິດເນາະ. ໂອ້ ລາວກຳລັງເລີ່ມວິດ ວ່າວິດແດ່ ເລີ່ມບໍ່ໄດ້ຄິດອີ່ສັງຫຼາຍແລ້ວ ມັນກັບມາອີກ. ເພາະວ່າຊິເຈົ້າສະຫຼາດເຊວເດ້ ແມ່ນໂຕວ່າ ນັ້ນນີ້ກໍໃຊ້ ເພື່ອສະດວກສະບາຍກັນໄປກັນມາ. ຄືວ່າກໍຢາກໃຫ້ ຂະໜາດນີ້ກໍຄະແນນບໍ່ຄ່ອຍຫິວນ້ຳຫິວໃນ. ຢາກໃຫ້ໄປໃຊ້ຊີວິດນຳກັນຢູ່ນັ້ນເບິ່ງ ຈັກຕັ້ງເບິ່ງ ຈັກຕັ້ງເບິ່ງ. ເອີ ຈັກຕັ້ງ ລອງເບິ່ງໄປ. ຄັນວ່າເມຍໂຕຕັດສິນໃຈຊິໄປນຳອີ່ຫຼີ ຢ້ານແຕ່ວ່າຊິໄປອີ່ຫຼີກະໄປ. ຄັນວ່າບໍ່ໄປກະ ມັນກະບໍ່ມີທາງເລືອກ ຄືວ່າແຫຼະໝໍເດີ. ມັນກະຈຳເປັນ. ນີ້ແຫຼະ ຊິກະຄ່ຳໆນີ້ ຈະວ່າ ຂຶ້ນໄປຊອດລົງມາຫາພໍ່ ຄຸຍກັນເບິ່ງ. ຊິໄປ ຊິໄປ ຄົນເຮົາມັນກະ ອອກຄຳແນະນຳ ບໍ່ວິດຈາກການຄຸຍກັນ ຊິຮ້າຍຊິດ່າກັນຈັ່ງໃດກໍລອງຄຸຍກັນເບິ່ງ. ຄັນວ່າ ນີ້ບໍ່ ນີ້ພໍ່ກໍຊິບວກຄູນຫານນະ ພໍ່ກໍຊິບວກຄູນຫານເບິ່ງ ສອງຄົນນີ້ ພໍ່ກໍບໍ່ໄດ້ປະເນາະ ບໍ່ມີເງິນພໍ່ກໍບໍ່ໄດ້ໃຫ້ໄປຫາຢືມຫັ້ນຢືມນີ້ເດ້ ໂຕນີ້. ແຕ່ກໍເປັນຫ່ວງ ໂອ້ຍ ຕະເລິກ ເປັນຫ່ວງເນາະ ນັ້ນແຫຼະ. ໂອ້ຍ ເບິ່ງກວ່າ ໃຫ້ໜ້າຕາຕານີ້ນະ ບໍ່ໄດ້ເຄີຍຖາມເດ້ ຄືຄົນອື່ນຖ້າມີຄອບມີຄົວນີ້ບໍ່ຮັກແພງ ເຂົາຖາມບໍ່ໄດ້. ຖາມຫັ້ນແຫຼະ. ເອີ ຄັນຖ້າເປັນທາງເຂົາ ຖ້າເປັນທາງເຂົາ ເຂົາຖາມນະ. ນີ້ເຮີ ມັນຍັງເພິ່ງພາອາໄສກັນໄດ້ຢູ່ເດ້ນີ້. ກໍຍັງໂຊກດີຢູ່. ໄດ້ຍິນວ່າຊິໄປເກົາຫຼີຢູ່ບໍ່? ແມ່ນອີ່ຫຼີບໍ່? ແມ່ນແຫຼະ. ຊິໄປເກົາຫຼີບໍ່? ແມ່ນ ຄັນຮຽນຈົບມັນຊິໄປຊອກຢູ່ວຽງອີກ. ຍັງຮຽນຢູ່ບໍ່ດຽວນີ້? ແມ່ນ. ຮຽນຢູ່ໃສ? ຮຽນຢູ່ໃນອັນນັ້ນ. ຮຽນໃນໂທລະສັບ? ແມ່ນ ເຂົາສອນມື້ໜຶ່ງ 40 ຄົນ. ອໍ ເທີກໍຫາເງິນຊິສົ່ງເຈົ້າຂອງໄປເກົາຫຼີນຳ. ແມ່ນ ກໍເລີຍວ່າຮຽນເຂົາ 3 ເດືອນ ກໍຊິມາເສັງຢູ່ ຢູ່ວຽງຈັນ. ແມ່ນ ຄັນຜ່ານຄືວ່າໄດ້ໄປ. ຄັນບໍ່ຜ່ານເດ້ ຊັ້ນກໍບໍ່ໄດ້ໄປ. ບໍ່ ຄັນບໍ່ ບໍ່ໄດ້ໄປ. ບໍ່ ຕົວນີ້ສະຖານທູດເຂົາໄປ. ນີ້ ແຕ່ວ່າຄັນໄປຝ່າຍພາສານີ້ກະ ມັນຊິໄດ້ເຮັດງານເບົາແດ່ ຊິເປັນ ເອົາວາດນີ້ ຫ້ວຍ ລາວວ່າ ເງິນເດືອນກໍດີເຕີບແລ້ວລາວວ່າ. ກັບມາຈາກ 3 ປີ ໄຄແນ່ແລ້ວວ່າ. ຊິໄປຈາກ ກໍຊິໄປເປັນງານ ເປັນທາງໂຮງແຮມບໍ່ ທາງຫຍັງບໍ່ ແນວນັ້ນໄດ໋. ເປັນຝ່າຍພາສານີ້ ໄປຝ່າຍບໍລິການຫຼາຍກວ່າ. ແຕ່ຄັນບໍ່ເປັນພາສານີ້ກໍລົງສວນໂລດແຫຼະ ກໍຄືບ້ານເຮົານີ້ແຫຼະ. ລົງສວນ ລົງສວນ ເຮັດສວນເຮັດໄຮ່. ເຫັນບໍ່ ໄອ້ຫຼັງລາວກໍວ່າຮຽນສູງ ມ້ວນທ້າຍໄປລົງສວນ. ຮະ ລົງສວນ ເຈົ້າຮຽນອັນນັ້ນກໍໃຫ້ລົງສວນ ຫ້ອງ ບໍ່ໄດ້ໄປນຳອັນນີ້ເດ້. ຮຽນຈົບແຕ່ເຈົ້າກໍໄປນຳອັນນີ້ ບໍ່ໄດ້ໄປນຳອັນ ສຳພາດໄປທຳງານ. ຕອນນັ້ນໄປປະເທດອິດສະຣາເອວ ຍັງວ່າສະຖານທູດສົ່ງໄປ. ຕອນນັ້ນປີປາຍ ບໍ່ປີເລີຍ. ອັນນີ້ກໍໄປນຳນາຍໜ້າ ຄືແບບຄົນເຮົາເຈົ້າຂ້ອຍນີ້. ແຕ່ຄັນໄປແບບຮຽນໄປຄືອັນນີ້ນີ້ວ່າ ແມ່ນ ຮະ ຮຽນ ຈົບປະລິນຍາຕີ ຈົບປະລິນຍາຕີ ແຕ່ບໍ່ມີງານທຳ. ຈົບປະລິນຍາຕີຢູ່ລາວ ບໍ່ມີງານທຳ ບໍ່ມີງານທຳ. ພາສາອັງກິດພໍໄດ້ ເຂົາບໍ່ຢູ່ທ່າໄດ້ 2-3 ເດືອນບໍ່ອອກ. ມັນບໍ່ລອດ. ຮຽນສູງບໍ່ມີງານທຳ. ສູງແຫຼະ ປະລິນຍາ ລະດັບປະລິນຍາ. ພາສາອັງກິດກໍເວົ້າໄດ້. ພາສາອັງກິດກໍເວົ້າໄດ້ນະ. ຮຽນພາສາເກົາຫຼີກໍຈົນໄດ້. ເອີ ກໍມີໄດ້ແດ່ລະ ຮຽນຊ່ວງນັ້ນນະ. ຮຽນຊ່ວງນັ້ນນະ ຮຽນແຫຼະ ຊ່ວງນັ້ນນະ ເຂົາຍັງຮັບຄົນງານບໍ່ຫຼາຍເດ້. ຮຽນແຫຼະ ບາດນີ້ສ່ວນຫຼາຍແຫຼະ ຜູ້ໃຫຍ່ຜູ້ໂຕເພິ່ນເອົາລູກເອົາຫຼານໄປເດ້. ແລະຄືຊຸມເຮົາເຈົ້າຂ້ອຍນີ້ບໍ່ໄດ້ໄປ ບໍ່ໄດ້ໄປ ຊ່ວງແລກໆນະ ແລ້ວກໍຕົກມາເລີຍບາດນີ້. ລໍອ່ານລາຍຊື່ກ່ອນ ບໍ່ໄດ້. ແຕ່ວ່າດຽວນີ້ນະ ເພິ່ນຮັບຫຼາຍແລ້ວ ໄປເຮັດງານຢູ່ເກົາຫຼີນະ. ແມ່ນ ມີແຕ່ວ່າ ເຫັນວ່າບໍລິສັດເກົາຫຼີເຂົ້າມານີ້ເປັນຫຼາຍ. ໂຕກໍອົດເອົາໃຫ້ຮອດ 25 ປີ ຄັນບໍ່ຢາກໄປແບບຮຽນກໍໄດ້ ເຂົ້າສວນ ໄປກ່ຽວເຂົ້າຢູ່ເກົາຫຼີ. 8 ເດືອນ ຫາ 5 ເດືອນ. ຄັນບາງຄາວ ບາງຄາວ ຄັນບໍ່ ເຮົາບໍ່ມີຢວນນີ້ກໍ 5 ເດືອນ ຄັນມີນີ້ 8 ເດືອນ. ຕາມນັ້ນແຫຼະເນາະ ພໍ້ກັນໃໝ່ພີ່ນ້ອງ. 5 ເດືອນເນາະ. ແມ່ນ ຂອບຄຸນຫຼາຍໆທີ່ມາຮັບຊົມເນາະ. 5-6 ໝື່ນ. ພໍ້ກັນໃໝ່ເດີພີ່ນ້ອງເດີ. ລາເດີ ປະລຸງເດີ.